ཡ་ནོ་ནོ་ཚེ་དབང་རྡོ་རྗེ་ཇུ་ལེ། ཇུ་ལེ། དེ་ནས་ཉེ་རང་གཏིང་མོ་སྒང་ངི་འགོ་པ་བཞུགས་སེ་ནོག། མ་ཚད་པའི་ཁེ་ནང་ཌིས་ཊྲིཀ་ལེ་འགོ་པ་ཚོགས་པའི་ཁེ་ནང་ཝའིས་པྲེ་སི་ཌེནཊ་བཞུགས་སེ་ནོག། ཀ་ས། དེ་ནས་དེ་རིང་འདི་ཀ་ང་ཏང་མ་མི་མང་པོ་ཚོགས་ས་ཛད་དེ་འདུག། འི་ཀ་ང་ཏང་ནང་པའི་ཚོགས་འདུ་སི་ཁེ་ནང་ཝུ་མེན་ཝིང་ངི་དེ་ནས་སེཀ་རེ་ཊ་རི་ཡང་སྐྱོད་དེ་འདུག། དེ་ནས་ང་ཏང་ཡང་དེ་ན་ཙོགས་ལ་མ་ན་མི་ཁག་ཅན་ཁག་ཅན་མང་པོ་སྐྱོད་དེ་འདུག། སྐྱོད་པ་ས་ན་དེ་རིང་ང་ཏང་རྣམ་རྒྱལ་རྩེ་མོ་ཚོགས་སེ་དེ་ནས་ཐོ་ར་ཡོང་ཆ་ཆ་ནི་ཏ་རིག་28ལ་ཡིན་ན་ཟེ་ང་ཏང་སུ་པྲིམ་ཀོར་ཊི་ན་ནང་པའི་ང་ཏང་ཡ་ཅི་ཀ་ཡོད་དེ་ནོག་ཧ་ལ། དེ་བོ་ལ་ཁེ་ནང་འབྲུག་སྒྲ་ཞིག་བིང་ཆ་སི་ང་ཏང་རེ་བ་ནོག། ཡང་འབྲུག་སྒྲ་མ་བཟང་པོ་བིང་ཆ་སི་རེ་བ་ནོག། དེ་ན་ཕི་ཡ་ང་ཏང་ཚང་མ་འི་ཀ་སྐྱོད་དེ་དེ་ནས་རྣམ་རྒྱལ་རྩེ་མོ། དེ་ནས་འི་ཀ་ཁེ་ནང་མ་ཅིག་དཔལ་ལྡན་ལྷ་མོ་ནང་དེ་ནས་ང་ཏང་སྲུང་མ་ཚང་མ་ལ་དེ་ནས་ང་ཏང་འི་ཀ་བཅོལ་ལེ། དེ་ནས་ང་ཏང་ནང་པ་སངས་རྒྱས་པའི་ཁེ་ནང་ཞུ་བ་སུ་པྲིམ་ཀོར་ཊི་ལ་ཕུལ་ཁན་བོ་མ་ན་ཁྲིམས་ནང་བཞིན་ཆོས་འཇིག་རྟེན་ཚང་མ་ན་མི་འགལ་ཆ་སི་ཞུ་བ་ཕུལ་ལེ་ནོག། ང་ཏང་ཁེ་ནང་ཡིན་ན་ཁོ་ཐོབ་ང་ཏང་ཁེ་ནང་ཇས་ཊིས་ཐོབ་ཆ་སི་རེ་བ་ནོག། དེ་ནས་ཉེ་རང་ཡིན་ན་ཚོགས་ཤག་པོ་ལ་ཐུགས་རྗེ་ཆེ། དེ་ནས་ཉེ་རང་ཅི་ཞུ་ལོན་ཅིག་ས་ལེ་ང་ཏང་ལ་དྭགས་པ་མི་མང་ལ་དམིགས་བསལ་ལེ་ཁེ་ནང་ཉེ་རང་འགོ་པ་ཚང་མའི་ཝའིས་པྲེ་སི་ཌེནཊ་བཞུགས་སོ་ཌིས་ཊྲིཀ་ལེ་འགོ་པ་ཚང་མ་ག་ཟུག་ཡིན་ཁེ་ཉེ་རང་ཁེ་ནང་ཡིན་ཀ་ན་ཞུ་ལོན་ཅིག་ས་ལེ་ཇུ་ལེ། ཀ་ས་ཇུ་ལེ། དང་པོ་ད་ངེད་ཅག་དེ་ང་ཏང་འཇིག་རྟེན་ནི་ལ་ནི་དེ་ནང་པའི་ཚོགས་པའི་ནང་དེ་ནི་ལ་དྭགས་དང་ཕྱག་ལས་མཛད་མཁན་ནི་དེ་ནི་དབུ་འཛིན་གཙོས་པའི་མེམ་བར་ལྷན་རྒྱས་ཚང་མ་ལ་ཐུགས་རྗེ་ཆེ་ཞུ་ཡིན། དེ་ནི་ངེད་ཅག་ཐུགས་རྗེ་བཀའ་དྲིན་ལ་དེ་ནི་ལ་དྭགས་ལ་ཙམ་ཞིག་ནང་པ་བཞུགས་སེ་ཡོད། དེ་རྡོ་རྗེ་གདན་ནི་ཀ་ཅི་ཅི་རིག་ཚིར་ཀ་རིག་འགྲུལ་ཡིན་ཡོད་ཟེར་མཁན་མོ་ང་ཅག་ཚང་མ་ཧ་གོ་བྱུང་། སྐྱོད་པ་ངེད་ཅག་ཚང་མ་ཐུགས་རྗེ་ཆེ་ཞུ་ཡིན། སྐྱོད་པ་ས་ན་ད་ང་ལ་དྭགས་སྒང་པའི་དེ་ནི་འགོ་པ་ཚང་མའི་ཨེ་སོ་སི་ཨེ་ཤན་ནི་དེ་ནི་ཝའིས་པྲེ་སི་ཌེནཊ་ཚུལ་ལ་ལ་ཞུ་སེ་ལོ་གཉིས་པ་འགྲུལ་ཡིན་ཇུ། སྐྱོད་པ་ས་ན་འདི་ན་མ་འགོ་པ་ཉུང་ཙེ་བཞུགས་འདུག། སྐྱོད་པ་ས་ན་འདི་ན་ཕྱིན་ཆད་དེ་ནི་འགོ་པ་ལྷན་རྒྱས་ཚང་མ་ལ་ངའི་ཕྱོགས་ན་ཞུ་བ་ཡིན། དེ་ནི་ཙམ་ཞིག་ང་ཏང་ནང་པ་བསྟེན་མཁན་ཆོས་ལུགས་ལ་བསྟེན་མཁན་ནི་དེ་ནི་ནང་པ་འགོ་པ་བཞུགས་སེ་ཡོད། དེ་ནི་འགོ་པ་ཚང་མ་དེ་ནི་དེ་རིང་དེ་ནི་ང་ཏང་ནང་པའི་གནས་ས་ག་སང་བཟང་པོ་དེ་ནི་རྡོ་རྗེ་གདན་ནི་ཕི་ཡ་དེ་ནི་ཕྱག་ལས་མཛད་དགོས་ཤེས་པོ་མ་ཁག་ཆེ་ཤོད། སྐྱོད་པ་ས་ན་ང་ཝའིས་པྲེ་སི་ཌེནཊ་ནི་ཚུལ་ལ་ཞུ་བ་ཡིན། དེ་ནི་ང་ཏང་ལ་དྭགས་ལ་འགོ་པ་116བཞུགས་སེ་ནོག་ཅུ། 116གི་ནང་དེ་ནི་110ཙོགས་པ་དེ་ནི་ནང་པ་བཞུགས་སེ་ནོག། ནང་པའི་དེ་ནི་ཡུལ་ལི་འགོ་པ་རྐྱང་ཀ་བཞུགས་སེ་ནོག། སྐྱོད་པ་ས་ན་དེ་ནང་དེ་ནི་ང་ཏང་ཁག་ནས་ནི་དེ་ནི་ནང་པའི་གནས་དེ་ནི་རྡོ་རྗེ་གདན་ནི་ཕི་ཡ་ཙམ་ཞིག་ཕྱག་ལས་མཛད་དགོས་ཤེས་འགྲོ་ཞི་བའི་ཚུལ་ཡིན་འགྲོ་གྱོང་པའི་ཚུལ་ཡིན་འགྲོ་ག་ཟུག་ཅིག་ཡིན་འགྲོ་དེ་ནི་ངེད་ཅག་ཚང་མ་སྐུལ་མ་མཛད་ཅེས། དེ་ནི་འགོ་པ་འོང་དེ་ན་སྐྱོད་དེ་དེ་ནི་ལ་དྭགས་རྒྱ་གར་དེ་ནི་འཇིག་རྟེན་ནི་དེ་ནི་དེ་ནང་པའི་དེ་ང་ཏང་ཚོགས་པ་ལ་དང་པོ་ད་ང་ཏང་ཚང་མ་ལོགས་སེ་རོགས་མཛད་ཅེས། གཉིས་པ་དེ་ནི་ཡོང་ཆ་ཤེས་ནི་ཐོ་ར་ཏ་རིག་28དེ་ཞག་ཆ་ཆ་ཤེས་ནི་དེ་ནི་ང་ཏང་རྡོ་རྗེ་གདན་ནི་སྐོར་ལ་དེ་ནི་སུ་པྲིམ་ཀོར་ཊི་ལ་དེ་ནི་ང་ཏང་ཕེ་སལ་ཤོད་ཅན་ཀ་ནོག། དེ་ནི་དེ་ནང་དེ་ནི་ནང་པའི་ཆོས་ལུགས་ལ་བརྟེན་མཁན་ནི་འགོ་པ་ལྷན་རྒྱས་སི་དེ་ནི་རང་རང་ཡུལ་ལ་ཡོད་མཁན་ནི་དེ་ནི་སྲུང་མ་ཚང་མ་དགོན་པ་ཚང་མ་དེ་ནི་ང་ཏང་དེ་ནི་སྐད་སྐུ་རིམ་མཛད་དེ་དེ་ནི་མ་བདེ་མོ་ན་ཉན་པ་གསོལ་བ་སྨོན་ལམ་སབ་བཏབ་པ་མཛད་དེ་དེ་ནི་ང་ཏང་ཐོ་ར་ཡོང་ཆ་ཤེས་ནི་ཏ་རིག་28ལ་དེ་ནི་ཆ་ཆ་ཤེས་ནི་ཕེ་སལ་འོ་མ་རྒྱས་པ་སྐྱོད་དེ་འགྲོ་གསོལ་བ་སྨོན་ལམ་ཡིན། དེ་ནི་ངེད་ཅག་དེ་རིང་ཐུགས་རྗེ་བཀའ་དྲིན་ལ་དེ་རིང་ངའང་འདི་ན་དེ་ནི་ཁག་ནན་ཆ་སི་སྐབས་ཐོབ། དེ་ནི་རྩེ་མེ་དེ་ཀ་ན་ང་ཏང་ཕྱག་མཆོད་མེ་ཕུལ་ལེ་དེ་ནི་གསོལ་བ་སྨོན་ལམ་བཏབ་ཆ་སི་སྐབས་ཐོབ་ཅུ། ང་རེ་བ་རག་དེ་ནི་ཡོང་ཆ་ཤེས་ནི་ཏ་རིག་27པོ་ང་ཏང་ནང་པ་དེ་ནི་འཇིག་རྟེན་ནི་ཙམ་ཞིག་ང་ཏང་ནང་པ་ཆོས་ལུགས་ལ་བརྟེན་མཁན་བཞུགས་སེ་ཡོད་འགྲོ་ཚང་མའི་ཕི་ཡ་མ་གནས་ཚུལ་བཟང་པོ་ཞིག་ཤོར་ཡིན། དེ་ནི་ཡོང་ཆ་ཤེས་ནི་དུས་སི་ནང་དེ་ནི་ཙམ་ཞིག་འགོ་པ་བཞུགས་སེ་ང་འགོ་པ་ཚང་མའི་ཁག་ཁུར་ཞིག་སོང་པ་ན་ང་འགོ་པ་ཚང་མ་ཞུ་བ་ཕུལ་ཡིན། དེ་ནི་ངེད་ཅག་ཚང་མ་རང་རང་ཡུལ་ལ་སྐུལ་ལ་མཛད་དེ་ཙམ་ཞིག་ནང་པ་བཞུགས་སེ་ཚང་མ་སྐུལ་ལ་མཛད་དེ་དེ་ནི་འདི་ངེད་ཅག་ཆོས་ཨ་ཟུག་པ་ལ་ཚོགས་པ་ལ་དེ་ནི་སཔོར་ཊ་མཛད་ཆ་ན་ནམ་ནམ་ངེད་ཅག་རོགས་འཛོམས་བྱེད་ན་དེ་ནི་མི་མང་རོགས་སེ་འགྲོ་འགོ་པ་རོགས་སེ་འགྲོ་ཡ་ཅི་ས་ཅི་ཐོག་ཅི་ན་རོགས་རམ་རོགས་སེ་འགྲོ་ཚང་མའི་ནང་དེ་ནི་རོགས་མཛད་ཆ་སི་ཕི་ངའི་ཕྱོགས་ན་ཞུ་བ་ཕུལ་ཡིན། ཚང་མ་ལ་ཐུགས་རྗེ་ཆེ་ཇུ་ལེ། ཇུ་ལེ། དོན་ལོ་བཀྲ་ཤིས་བདེ་ལེགས། སོ་སོ། ཀི་ཀི་སོ་སོ། སངས་རྒྱས་ཀྱི་བསྟན་པ། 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 མ་ཧཱ་བོ་དྷི་མ་ཧཱ་བི་ཧཱར་བོདྷ་ག་ཡ། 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 BTMC Act 1949. रद्द करो, रद्द करो। BTMC Act 1949. रद्द करो, रद्द करो। BTMC Act 1949. रद्द करो, रद्द करो। ཇུ་ལེ། ཇུ་ལེ།